သာရီစွာပါ။ DMG အပတ်စဉ် သတင်းထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တောင်ပိုင်း ဖြစ်ပျက်နီရေ ဖြစ်ပျက်တိနန့် တိုင်းရင်းသားလူမျိုးစုရဲ့ အသံကို DMG သတင်းဌာနက ရခိုင်ဘာသာနန့် ထင်ဟပ်တင်ဆက်ပီးတတ်စွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ခါ ARSA အန္တရာယ်ကြောင့် မောင်တောနယ်စပ်မှာ လုံခြုံမှု ကင်းမဲ့လာရေလို့ ဒေသခံတိက ပြောပါရေ။ ကျောက်ဖြူ စစ်မျက်နှာမှာ စစ်ကော်မရှင်က အင်အားထောင်ချီ ဖြန့်ကျက်ပနာ ထိုးစစ်တိ ဆက်တိုက်လုပ်ဆောင်နီပါရေ။ သောကမြစ်တိကို ထွက်ပြေးနီရသူတိ အကြောင်းကိုလည်း တင်ဆက်ပီးလတ်ဖို့ ဖြစ်ပါရေ။ ARSA အန္တရာယ်ကြောင့် မောင်တောနယ်စပ်မှာ လုံခြုံမှု ကင်းမဲ့လာရေလို့ ဒေသခံတိက ပြောပါရေ။ မောင်တောမြို့နယ်မြောက်ပိုင်း ရခိုင်ဘင်္ဂလားဒေ့ရှ်နယ်စပ် တစ်ကြောမှာ မွတ်စလင်လက်နက်ကိုင်အဖွဲ့တိ ဖြစ်တဲ့ ARSA RSO ARA အဖွဲ့တိ လှုပ်ရှားမှုတိကြောင့် လုံခြုံမှု ကင်းမဲ့နီကေရရေလို့ ဒေသခံတိက ပြောကေပါရေ။ မွတ်စလင်လက်နက်ကိုင်အဖွဲ့တိစွာ မောင်တောမြောက်ပိုင်း လူလားလူလားလမ်းတိမှာ ဒေသခံတိကို ခြုံခိုတိုက်ခိုက်စွာ အာရက္ခတပ်တော် AA လုံခြုံရေးတပ်ဖွဲ့ဝင်တိကိုလည်း မကြာမကြာ ခြုံခိုတိုက်ခိုက်စွာကြောင့် ဒေသခံတိ လုံခြုံရေး စိန်ခေါ်မှု ဟိနီကေစွာပါ။ လုံခြုံမှုနဲ့ ပတ်သက်လို့ကတော့ လုံးဝ လုံခြုံမှု မရှိစွာပဲ ခံစားရတယ်။ ကျွန်တော်တို့ ဒီကျေးရွာကနေပြီး ဂိတ် 1500 ပတ်လည် ပတ်ဝန်းကျင်မှာ လှုပ်ရှားနေရတယ်။ ဒီချက် ဖြစ်ကို လာလို့မရ။ ARSA အကြမ်းဖက်အဖွဲ့တွေက တစ်လမှာ နှစ်ကြိမ် ဒီကားလမ်းမှာပဲလေ ပုံမှန် အသတ်ခံရတယ်။ ဒီက သူနဲ့ တွေ့တဲ့ခါ လူလေးတော့ ပြန်လာဖို့ ကျွန်တော် မရ။ မွတ်စလင်လက်နက်ကိုင်အဖွဲ့တိမှာ ဘင်္ဂလားဒေ့ရှ်နယ်စပ်ကတဆင့် နမ်းကုန်းနန့် မယူတောင်ကြောထဲကို စိမ့်ဝင်လှုပ်ရှားလျက် ဟိကေပါရေ။ လက်ဟိမှာ မောင်တောဒေသခံတိအပြင် AA ၏ လုံခြုံရေးစခန်းတိကိုပါ ရှောင်မြောက်တိုက်ခိုက်မှုတိကြောင့် မကြာမကြာ တိုက်ပွဲဖြစ်ပွားမှုတိ ဟိနီပါရေ။ ယင်းအတွက်နန့် ဒေသခံတိမှာ စိုက်ပျိုးရေး ကူးသန်းရောင်းဝယ်ရေး လုပ်ငန်းတိကို တွင်တွင်ကျယ်ကျယ် မလုပ်ကိုင်ဝံ့ဘဲနန့် ကျေးရွာနားတစ်ဝိုက်မှာသာ လုပ်ကိုင်စားသောက်နီကေရရေလို့ ပြောကေပါရေ။ ယင်းချင့်တိအပြင် မွတ်စလင်လက်နက်ကိုင်တိ၏ အန္တရာယ်ကြောင့် သာယာကုန်း၊ သံဖော်လှ၊ နန်းသာတောင်၊ မင်းတိုက် စရေ ကျေးရွာတိက ဒေသခံတိမှာ ဆေးဝါးကုသမှု ခံယူဖို့နန့် ဈေးဝယ်လတ်ဖို့အတွက် တောင်ပြိုလက်ဝဲမြို့ကိုတောင် လတ်လာရေး အခက်အခဲ ဟိနီကေပါရေ။ မောင်တောဒေသကို မွတ်စလင်လက်နက်ကိုင်တိ ဝင်ရောက်တိုက်ခိုက်လာမှုတွင် ဘင်္ဂလားဒေ့ရှ်ဘက်က စစ်ဘက်ဆိုင်ရာ အရာရှိတချို့၏ တွန်းအားတိ ပါဝင်နီရေလို့ AA စစ်ဦးစီးချုပ် ဗိုလ်ချုပ်ထွန်းမြတ်နိုင်က ဧရာဝတီနန့် အင်တာဗျူးမှာ ပြောဆိုခါပါရေ။ ရခိုင်ပြည်ကို အစ္စလာမ်နယ်မြေတစ်ခုအဖြစ် တည်မဲ့ဆောင်ထဲမှာ ဘင်္ဂလားအစိုးရ ပါတယ်လို့ ရှုမြင်နေပါတယ်နော်။ ယင်းတို့လည်း ဒီ ARSA ဆိုတဲ့ ဒီအကြမ်းဖက်အဖွဲ့အစည်းတွေကို သူလက်ခံတဲ့ ဖြစ်တယ်။ အခြားသော နိုင်ငံတကာဥပဒေနဲ့လည်း ကိုက်ညီမှုမရှိ လုပ်ငန်းဖြစ်တယ်။ လက်ဟိမှာ မောင်တောမြောက်ပိုင်း တောင်ပြိုလက်ဝဲမြို့ မြောက်ဘက်မှာ ဟိရေ အောင်ချောင်း၊ ကျောက်လုံး စရေ ကျေးရွာတိနန့် နေမှတ်တိုင် 56 နေရာတိမှာ မကြာမကြာ တိုက်ပွဲတိ ဖြစ်ပွားနီစွာလည်း ဖြစ်ပါရေ။ AA ကတော့ခါ မွတ်စလင်လက်နက်ကိုင်အဖွဲ့တိ လှုပ်ရှားနီမှုကြောင့် ရခိုင်ဘင်္ဂလားဒေ့ရှ်နယ်စပ် လုံခြုံရေးကို အထူးတိုးမြှင့်လုပ်ဆောင်လတ်ဖို့လို့ စက်တင်ဘာ 19 ရက်နေ့မှာ ထုတ်ပြန်ထားပါရေ။ ကျောက်ဖြူ စစ်မျက်နှာမှာ စစ်ကော်မရှင်က အင်အားထောင်ချီ ဖြန့်ကျက်ပနာ ထိုးစစ်တိ ဆက်တိုက်လုပ်ဆောင်နီပါရေ။ အချိန် 8 လလောက် ကြာလာရာဖြစ်တဲ့ ရခိုင်ပြည် ကျောက်ဖြူတိုက်ပွဲမှာ စစ်ကော်မရှင်က အင်အားထောင်နဲ့ချီ ဖြည့်တင်းပနာ တပ်ရင်းဌာနချုပ် စစ်မြေပြင်တိမှာ ဖြန့်ကျက်ပြီးကေ အာရက္ခတပ်တော်ကို တိုက်ခိုက်နီရေလို့ သိရပါရေ။ တိုက်ပွဲဖြစ်ပွားမှု အများဆုံးနန့် အပြင်းထန်ဆုံး နေတာဖြစ်တဲ့ အမှတ် 32 ရေးတပ်ရင်းမှာ အင်အား 1000 ကျော်၊ ဓညဝတီ ရေတပ်ဌာနချုပ်မှာ 1000 ကျော်နန့် တရုတ်ပိုင် ဓာတ်ငွေ့သန့်စင် OGD စက်ရုံ ဟိရေ မလကျွန်းမှာလည်း အင်အားရာနဲ့ချီ ဖြန့်ကျက်ထားရေလို့ စစ်ကော်မရှင်နန့် နီးစပ်တဲ့ သတင်းရင်းမြစ်ဘက်က သိရပါရေ။ ကျောက်ဖြူစစ်မျက်နှာအတွက် စစ်ကောင်စီဟာ ရေကြောင်းကို အဓိကအသုံးပြုပြီးကေ လက်နက်ခဲယမ်းတိနန့် စစ်သည်အင်အားတိကို လိုသလောက် ဖြည့်တင်းနီရေလို့ မြေပြင်အခြေအနေ သိရေလူတိက ဆိုပါရေ။ လက်ဟိမှာ ရဲအင်အားတိနန့် စစ်ကော်မရှင်ဘက်က ထိုးစစ်တိကို ဆက်တိုက်ပြုလုပ်လာနီပြီးကေ အကျအရှုံးတိ ဟိနီကေလည်း အင်အားထပ်ဖြည့်နိုင်ရေ အခြေအနေ မြင်ရရေလို့ မြေပြင်သတင်းရင်းမြစ်တိက ပြောကေပါရေ။ စစ်ကော်မရှင်ဟာ ပြီးခဲ့ရေ ဇူလိုင်လကုန်ပိုင်းကလည်း စစ်သည်ရာနဲ့ချီ ပါဝင်ရေ တင့်ကားလေးစီးထက်မနည်းကို စစ်သင်္ဘောတိနန့် တင်ဆောင်ပနာ ဓညဝတီ ရေတပ်ဌာနချုပ်နန့် ခလရ 34 တပ်ရင်းတိကို ပို့ခါပါရေ။ လက်ဟိ အာရက္ခတပ်တော် ထိန်းချုပ်ထားရေ နေရာတိကို စစ်သင်္ဘောက လက်နက်ကြီးအပြင် လေကြောင်းပစ်ကူတိ ရယူပနာ ထိုးစစ် ဆက်တိုက်လုပ်နီရေအတွက် စက်တင်ဘာလ 24 ရက်က ပျော်တဲ၊ သဖန်းခ၊ မင်းတပ်တောင်၊ ကုလဘာကျေးရွာနားမှာ တိုက်ပွဲတိ ပြင်းထန်ခါပါရေ။ ကျောက်ဖြူမြို့ဟာ ရခိုင်ပြည်တောင်ပိုင်းမှာ နောက်ဆုံးကျန်ရေ မြို့ဖြစ်တဲ့ပိုင် တရုတ်စီမံကိန်းတိ အများကြီး စုဝေးရေ နေရာဖြစ်တဲ့အတွက် စစ်ကော်မရှင်ကလည်း အသီအလေး ခုခံနီဟာ ဖြစ်တယ်လို့ စစ်ရေးလေ့လာသူတိက ဆိုထားကေပါရေ။ ရခိုင်မှာ ခြင်ကောင်ကူးစက်ရောဂါ ဖြစ်ပွားမှု တိုးလာနေတယ်လို့ HTC ကို သတိပေးထားပါတယ်။ ရခိုင်ဒေသအတွက် ခြင်ပေါက်ဖွားမှုနှုန်း မြင့်တက်လာပြီးကေ ခြင်ကတဆင့် ဖြစ်ပွားတတ်ရေ ကူးစက်ရောဂါ ဖြစ်ပွားမှုမှာလည်း တိုးပွားလာနိုင်စေရေလို့ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HCO က သတိပေးထားပါရေ။ ရခိုင်မှာ တိုက်ပွဲဖြစ်ပွားစွာနှင့်တတူ စစ်ကောင်စီ၏ ကရစ်ရေလေယာဉ် အသုံးပြုတိုက်ခိုက်မှုတိကြောင့် အိမ်အဆောက်အအုံတိ ပျက်စီးစွန့်ပစ်ထားရပြီးသားကေ ယင်းနေရာတိမှာ ခြုံတွေထူထပ်လာမနာ ခြုံပေါက်ဖောက်မှုနှုန်း မြင့်တက်လာနေရေလို့ HCO ၏ စက်တင်ဘာ နောက်ဆုံးပတ် ထုတ်ပြန်ချက်မှာ ပါရှိပါရေ။ တစ်ဖက်မှာလည်း တိုက်ပွဲတိကြောင့် စစ်ဘေးရှောင်ဦးရေ တိုးလာပြီးသားကေ စခန်းအတွင်း လူနေထူထပ်မှုတိကြောင့်လည်း ခြုံပေါက်ဖောက်မှု မြင့်တက်လာနေရေအတွက် ကူးစက်ရောဂါအန္တရာယ်မှာ စိုးရိမ်စရာဖြစ်နေရေလို့ HCO က ဆိုပါရေ။ 2023 ခုနှစ် နိုဝင်ဘာ 13 ရက်မှာ စတင်ခဲ့ရေ ရခိုင်တိုက်ပွဲမှာ လက်ရှိ 2 နှစ်နီးပါးတိ ရှိလာနေပြီးသားကေ စစ်ရေးကြောင့် နေရပ်စွန့်ခွာသူဦးရေမှာလည်း 6 သိန်းနီးပါးတိ ရှိနေရေလို့ HCO စာရင်းအရ သိရပါရေ။ ယင်းထဲမှာ တချို့စစ်ဘေးရှောင်တိမှာ တောတောင်လေကောင်းပြောင်း စားကျက်မြေ စရေနေရာတိမှာ ယာယီတဲထိုးမနာ နေထိုင်နေရစွာကြောင့် ကျန်းမာရေးနှင့်ပတ်သက်လို့ စိန်ခေါ်မှုများစွာ ရှိနေခဲ့ပါရေ။ စစ်ဘေးရှောင်တိမှာ စားဝတ်နေရေး အကျပ်အတည်းတိအပြင် ကူးစက်ရောဂါအန္တရာယ်နှင့် ရင်ဆိုင်နေရပြီးကေ စီးပွားရှားပါးမှုကြောင့်လည်း ကျန်းမာရေးကိစ္စနှင့်ပတ်သက်လို့ စိုးရိမ်နေရရေလို့ ကူညီဆောင်ရွက်ပေးနေလူတိက သတိပေးထားခဲ့ပါရေ။ လက်ရှိ HCO က အာရက္ခပြည်သူ့ကျန်းမာရေးဌာန အပါအဝင် တခြားဌာနဆိုင်ရာတိနှင့် ပူးပေါင်းမနာ မုတ်သုံရာသီအတွင်း ခြင်ကတဆင့် ကူးစက်နိုင်ရေရောဂါကို ကာကွယ်ဖို့ ကျန်းမာရေးဆိုင်ရာ စီမံကိန်းတစ်ခုကို လုပ်ဆောင်လျက်ရှိနေရေလို့ သိရပါရေ။ ယင်းစီမံကိန်း အစိတ်အပိုင်းတစ်ခုအဖြစ် ဘူးသီးတောင်၊ မောင်တော၊ ရသေ့တောင်၊ ပုဏ္ဏားကျွန်း၊ ပလက်ဝ၊ မင်းပြား၊ ပေါက်တော၊ အမ်းနဲ့ ကျောက်ဖြူ၊ ရမ်းဗြဲ၊ တောင်ကုတ်၊ ဂွ စရေမြို့နယ်တိက စစ်ဘေးရှောင်နှင့် ဒေသခံ စုစုပေါင်း အိမ်ထောင်စု 4851 စု၊ လူဦးရေ 23286 ယောက်အတွက် ခြင်ထောင် 6850 လုံး ထောက်ပံ့ပေးခဲ့ရေလို့ သိရပါရေ။ AA က လွှတ်ပေးခဲ့ရေ စစ်သုံ့ပန်း 1900 နီးပါး ရှိလာနေရ ဖြစ်ပါရေ။ မြို့သိမ်းတိုက်ပွဲကာလအတွင်း ဖမ်းဆီးရမိထားရေ စစ်သုံ့ပန်းတိကို အာရက္ခတပ်တော် AA က အထပ်ထပ် အသုတ်လိုက် လွှတ်ပေးနေပြီးကေ လက်ရှိမှာ စစ်သုံ့ပန်း 1900 နီးပါးကို လွှတ်ပေးခဲ့ပြီး ဖြစ်တယ်လို့ DMG က ကောက်ယူထားရေ စာရင်းတိအရ သိရပါရေ။ စက်တင်ဘာလကုန်ပိုင်းက သံတွဲနဲ့ ဂွမြို့သိမ်းတိုက်ပွဲကာလအတွင်း လက်နက်ချအလင်းဝင်ခဲ့ရေ စစ်သုံ့ပန်းဦးရေ 90 ကို အာရက္ခတပ်တော် AA က ပြန်လွှတ်ပေးခဲ့ပါရေ။ သူရို့စွာ ကိုယ့်သဘောဆန္ဒနှင့် လက်နက်ခဲယမ်းတိနှင့်တတူ အလင်းဝင်လာသူတိဖြစ်ပြီးကေ တစ်ယောက်ကို ငွေကျပ် 10 သိန်းစီ ထောက်ပံ့ပနာ ခံဝန်ကတိလက်မှတ်နှင့် လွှတ်ပေးခဲ့စွာ ဖြစ်တယ်လို့ AA နှင့် နီးစပ်သူတိဘက်က သိရပါရေ။ အာရက္ခတပ်တော်က ယခုပိုင် တိုက်ပွဲကာလအတွင်းမှာတောင် စစ်သုံ့ပန်းတိကို လွှတ်ပေးနေစွာရေ လူသားချင်းစာနာမှုကို ထုတ်ပြန်စွာ ဖြစ်တယ်လို့ ရခိုင်က လူ့အခွင့်အရေးလှုပ်ရှားသူ လူငယ်တစ်ယောက်က ရှုမြင်ပါရေ။ ပြီးခဲ့ရေ ဩဂုတ်လ 9 ရက်နှင့် မေလ 18 ရက်ကလည်း တောင်ကုတ်၊ ဘူးသီးတောင် မြို့သိမ်းတိုက်ပွဲကာလအတွင်း ဖမ်းဆီးရမိခဲ့ရေ စစ်သုံ့ပန်းနှင့် မိသားစုဝင် စုစုပေါင်း 456 ယောက်ကို AA က အခမ်းအနားနှင့် လွှတ်ပေးခဲ့ပါရေ။ ရခိုင်မြို့သိမ်းတိုက်ပွဲကာလအတွင်း AA က စစ်သုံ့ပန်းအများအပြား ဖမ်းဆီးရမိထားပြီးကေ ယင်းအထဲက အထပ်ထပ် လွှတ်ပေးနေစွာလည်း ဖြစ်ပါရေ။ မြို့သိမ်းတိုက်ပွဲကာလအတွင်း လက်နက်ချအညံ့ခံသူတိ၊ အလင်းဝင်လာသူတိ၊ ဖမ်းဆီးရမိသူတိ စရေပုံစံအမျိုးမျိုးနှင့် ထောင်ချီရှိနေပြီးကေ စစ်သုံ့ပန်းတိကို နိုင်ငံတကာ စစ်ဥပဒေနှင့်အညီ ကောင်းကောင်းမွန်မွန် စောင့်ရှောက်ထားရေလို့ AA က ပြောဆိုထားပါရေ။ လက်ရှိ ကျောက်ဖြူနှင့် ရခိုင်အစပ် ပဲခူး၊ မကွေး၊ ဧရာဝတီတိုင်းတိမှာ စစ်ကော်မရှင်နှင့် AA ရို့ တိုက်ပွဲတိ ပြင်းထန်နေပြီးကေ စစ်ကော်မရှင်တပ်ဖွဲ့ဝင်တိကို အလံဖြူထောင် လက်နက်ချဖို့ဆိုကေ အသက်ချမ်းသာပေးဖို့လို့ AA က ပြောဆိုထားပါရေ။ လက်နက်ချသူတိကို ကောင်းကောင်းမွန်မွန် ပြုစုစောင့်ရှောက်ပြီးကေ မိသားစုဘက်ကို ပြန်ပြီးကေ ပို့ဆောင်စွာအပြင် ကာယကံရှင်ဆန္ဒအတိုင်း အကောင်းဆုံး လိုက်လျောကူညီမှုတိကိုလည်း ဆောင်ရွက်ပေးဖို့လို့ AA က ပြောဆိုထားပါရေ။ သော့ခမီးတိကို ထွင်းပေးနေရသူတိအကြောင်းကိုလည်း တင်ဆက်ပေးလိုက်ဖို့ ဖြစ်ပါရေ။ သရက်တပင်ရွာမှာ ဗုံးကြဲမှု ဖြစ်စဉ်စွာ အခုဆိုကေ ရက်ပေါင်း 20 ကျော်လောက် ရှိလာရာဖြစ်ကေလည်း သေဆုံးလာခခဲ့တဲ့ ကျောက်သားမိန်းဖတိ၏ ပါးဘြံမှာတော့ခါ မျက်ရည်စက်တိက ယိုစီးနေခဲ့သင့်ပါရေ။ ကျောက်သားတိ တစ်ညလုံး စာဖတ်ပြီးကေ အိပ်စက်အနားယူနေတဲ့အချိန် စက်တင်ဘာလ 12 ရက်နေ့ မွန်းထက် 1 နာရီကျော်မှာ ဂျိန်းဆိုတဲ့အသံနဲ့တတူ ဇာတစ်ခုလည်း မသိလိုက်ရဘဲ တစ်နေရာတည်းမှာပင် ကွယ်လွန်ခခဲ့ရပါရေ။ အနာဂတ်ကို အလင်းတန်းပေးဖို့ လူငယ်ရှစ်တိ တစ်နေရာတည်းမှာ အစုလိုက်အပြုံလိုက် သတ်ဖြတ်ခံရမှုက မိန်းဖတိအတွက် ရနံ့မဆန်းအောင် သောကမီးတိ တောက်လောင်နေခဲ့ရပါရေ။ 12 တန်း စာမေးပွဲဖြေဖို့ ဖုန်းလေး ကြားနေဗျ။ ခုံနံပါတ်လေး ရနေဗျ။ ငါ့ကို ထမင်းဖိုး သနား မှာလိုက်ပြီးတော့ တန်းက 2၊ 3 ထည့်လိုက်မယ်။ အကိုသေမှာ သားရှည် သမီးရှည် နှစ်ယောက်ရှိတယ်။ မုန့်ရှည် ပဲရှည် ဝယ်ယူခါဖို့ ထည့်လိုက်ဆို ထည့်လိုက်တယ်။ မိုးလင်းလာဖို့ မိုးလင်းလာဖို့ဆို မိုးမလင်းခါ သေခွိတိမနဲ့ရေ မောင်အောင်နိုင် မောင်အောင်နိုင်ကို အဖေ လေယာဉ်ပျံနာ ဘူးချခါမှာ ငါသမီးရှည်ကို ကယ်ပါလာ နေက ငါအမင်းဖိတ်သူ မျက်လူကို ငါ ဇာပင်ကယ်နာဖို့လေ မကယ်နာ။ စက်တင်ဘာလ 12 ရက်နေ့ သရက်တပင်ရွာမှာ ရှိရေ ပညာပန်းခန်းနဲ့ အမရံသိုက် ကိုယ်ပိုင်အထက်တန်းကျောင်းတိကို စစ်ကော်မရှင်က လေကြောင်းနဲ့ ဗုံးနှစ်လုံး ကြဲမှုအတွင်း ကျောင်းသားကျောင်းသူ 20 ယောက် သေဆုံးပြီးကေ 21 ယောက် ဒဏ်ရာရဟိုင်ခါပါရေ။ ယင်းအထဲမှာ ကျောက်တော်၊ မြောက်ဦး၊ ပေါက်တောနဲ့ မောင်တော၊ မြေပုံ၊ စစ်တွေ စရေ မြို့နယ်တိက ဒေသခံတိနဲ့ စစ်ဘေးရှောင် ကျောင်းသားကျောင်းသူတိ သေဆုံးဒဏ်ရာရဟိုင်လစွာ ဖြစ်ပြီးကေ အသက် 18 နှစ်အောက် ကျောင်းသားကျောင်းသူ 25 ယောက် ပါဝင်ခါပါရေ။ မသေခါပါလား ကိုကို စာမေးပွဲကိုဖြေ၊ ကိုကိုလည်း ပညာတတ်၊ မေလည်း ပညာတတ်ကေ မေမေကို လုပ်ကျွေးနိုင်ဖို့။ ယ အဖသေဟိဟိ ယ စကားတိ တခါထွားပါလေ သာငါ။ ကျောင်းသားကျောင်းသူတိကို ရည်ရွယ်ချက်ရှိရှိ ပစ်မှတ်ထား တိုက်ခိုက်ခရေ စစ်ကော်မရှင်၏ လုပ်ရပ်အပေါ် ကုလသမဂ္ဂ၊ အာဆီယံနဲ့ အခြား လူ့အခွင့်အရေးအဖွဲ့တိ၊ ရခိုင်အရပ်ဘက်အဖွဲ့အစည်းတိကလည်း ကန့်ကွက်ရှုတ်ချထားခဲ့ပါရေ။ သရတဘောင်ရွာမှာ ကျောင်းသားတိ အစုလိုက်အပြုံလိုက် သေဆုံးမှု အထောက်အထားတိ ပေးကမ်းဖို့ ကုလသမဂ္ဂ၏ မြန်မာနိုင်ငံဆိုင်ရာ စုံစမ်းစစ်ဆေးရေးအဖွဲ့က တောင်းခံထားပါရေ။ ကျောင်းသားမိဘတိကတော့ခါ အခုပိုင် လူငယ်ချေတိ ဆက်လက်သတ်ဖြတ်မှုတိ မဟိန်းစေဖို့ စစ်ကော်မရှင်ကို ထိထိရောက်ရောက် စစ်ဆေးအရေးယူပေးဖို့ တောင်းဆိုထားခဲ့ပါရေ။ အခု ရုရှားတို့ တရုတ်တို့ လက်နက်ကြီး ဗုံးတိ လူသေလင့်အောင် ထောက်ပံ့ပေးနေရေ လက်နက်တိကို ငါတို့ ဒီရခိုင်ပြည်သူပြည်သားတိက အချင်တိကို မပြီးခါမှ ကောင်းဖို့မရဘူး။ ငါတို့က ပြီးကေ အရာလေး ထည့်စီလာဖို့ ငါတို့တိကို ဒီသူတို့ လုံးကြ လူမျိုးလုံး သတ်ဖြတ်နေကြကို ညနိုင်ငံတိကို ရဲပြီးစီရှောင်နေ သူတို့ကို ဟန်တားပြီးနေကြ လူတိကို ဟန်ပြီးစီရှောင်နေ ငါတို့က။ စစ်ကောင်စီစွာ အရပ်သားတိကို ရည်ရွယ်ချက်ဟိန်းဟိန်း တိုက်ခိုက်နေမှုကြောင့် အစုလိုက်အပြုံလိုက် သေဆုံးမှု ဖြစ်စဉ်တိ တိုးလာနေပါရေ။ ASP မြန်မာ၏ စက်တင်ဘာလ 19 ရက်နေ့ ထုတ်ပြန်ချက်အရ စစ်တပ်အာဏာသိမ်းချိန်ကစလို့ အခုနှစ် စက်တင်ဘာလ 16 ရက်နေ့အထိ နိုင်ငံတစ်ဝန်း အစုလိုက်အပြုံလိုက် သေဆုံးမှုဖြစ်စဉ် 92 ကြိမ်ထက်မနည်း ဟိန်းနေရဖြစ်တယ်လို့ ဖော်ပြထားပါရေ။ ဒီတစ်ပတ် ကျွန်တော်တို့ DMG က တင်ဆက်တဲ့ ရုပ်သံအစီအစဉ်စွာ ဒီမှာပင် ပြီးဆုံးပါပြီ။ ကြည့်ရှုအားပေးခါခဲ့တဲ့ မိဘပြည်သူအပေါင်းတို့ကို ကျေးဇူးတင်ရှိပါတယ်။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတွေနဲ့အတူ ဒီအစီအစဉ်မှာ ပြန်ပြီး ဆုံတွေ့ကြပါမယ်။